Dibakar ଡାକୁ ସାହାଯ୍ୟ। ନାନ୍ଦି ରଣ୍ଡି ବଡ଼ ସମସ୍ୟା ଆଜା ମାନେ। ହାନୁ ଛତୁଆ ପାଣିଗ୍ରାହୀ ଭେଟ କିବନ୍ ଚାହେଁ ମାଇ ଇରି ଆର୍ ଅଫିସ ନା। ହଁ, ଆନ୍ ଛତୁଆ ପାଣିଗ୍ରାହୀ। ହଁ, ନିନ୍ଦା ବ୍ୟସ୍ତ ମିନ୍ତା ପ୍ରୋବ୍ଲେମ୍ ଆଜା ಇಂತ ಅತ್ತೆ ನಾಕೆ ಕಥ ಅದ 10 ವರ್ಷ ಅತ್ತನೆ ಅನ್ ಗಟ್ಟೆ ತನಿನೆ ಮೂಲಕ ಮೂಲ್ ವಿಮ ಇಂತ ಗಟ್ಟೆ ತನಿ ಡಾಕ್ಟರ್ ಅನ್ ಗಟ್ಟೆ ತನಿ ಒಟ್ಟೆ ಮೂಲಕ ಮೂಲ್ ಬೊಂಚ ಆಕ್ಸಿಡೆಂಟ್ ଚିନ୍ତା କିଏ ଦିବାକର ଡାକୁ ଆନ୍ ପୁନବାମୁ ଇନା ନିଙ୍ଗି ତାର ପ୍ରୋବ୍ଲେମ୍ ଆଏ ମାନେ ଇନଭେଷ୍ଟର ନା ଇନୁ କ୍ରିଞ୍ଜି କ୍ରିଞ୍ଜି ନେ ମୂଲକା ମୂଲ ବିନ୍ ନାଇ ସିଙ୍ଗ ରେ। ହଁ, ಅನ್ ಸುಂಜಿನ ಬ ಸೊದ್ದ ಬೆಳೆ ರಾನೆ ಕ್ರಿಂಜ ಮೆ ಡಾಕ್ಟರ್ ರೋನ್ ಲೋಕು ಬಾಯಿ ಮನೆಂಜು ಎಂಗ ನಂಗೆ ಬೇಂಗ ನೆಂಜು ಎಂಬಾಟ್ ಬೆಸ್ಪಿಂಜ ನೆಂಜು ಜಾ ಮೂಲ್ಕ ಮೂಲ್ ಗಾನ ಎಂಬಾಟಿ ಎಸೆ ಕಾನ್ ನಿಂಗ ಅಮ ನಿಂಗ ನಂಗ ಮೆಹತೆ ಕಾ ಅನು ಮೂಲ್ಕ ಮೂಲ್ ಜಾಮ ಎ ಪ ಎ। ହଁ, ଇସାଙ୍ଗି ନିତା କି ଦିନା ଦିବାକର ଡାକୁ ଅଟେ ବେଡ଼େକ ଯଦି ନିକଡ଼ିଞ୍ଜାଲା ଏର ଅନ୍ ଲୋକୁ ବାଜାନାଙ୍ଗା ବେସ୍ତାନେନ୍ ମୁଲକା ମୁଲଗା ନିଞ୍ଜାନାଙ୍ଗା ಆ ಎಂಜಿ ଆନୁ ଫାଷ୍ଟ ନେ ମୁଲ ଜାମାଏ। ಯಾನ್ ಲೋಕು ಜೊದಿ ಒಟ್ಟೆ ಬಾಜಾನಂಗ ಬೆಸ್ತಾನೆನ್ ಜಾ ಮೂಲ್ಕ ಮೂಲ್ ಗಾನಿ ಸೆ ಗಾನ್ ಬೆಸಿ ಜೆ ಮೂಲ್ಕ ಮೂಲ್ ಬೊ। ಯಾನಿ ಬೆಸ್ರಿ ಇನು ಆನ್ ಮುಲ್ಕ ಮುಲ್ ଜାମାଇ ଜାನ್। Thank you doctor. ହଁ, ଠିକ ମାନେ। ಪೇನು ನಿಂಗೆ ಆಶೀರ್ವಾದ। ଠିକ ମାନେ ଇସାଙ୍ଗ ସାଲବନ। ଧନ୍ୟବାଦ ଆଜ୍ଞା। ଇନୁ ନିନ୍ଦା ଯତ୍ନ। ଦିବାକର ଡାକୁ ಇಂತ ಬಾಗಡಿ ಇಂಜಿ ಆನ್ ಒಟ್ಟೆ ಎಕಡಿಂಜ ಮೆಹತೆ ಆଜ୍ଞಾ। ଇନୁ ಗಟ್ಟೆನ್ ಮೂಟಿನ ಆ ಎ। ତ ಇಂತ ತಿಗಿಡಿ ಇಂಜಿ। ಹೊಟ್ಟೆ ಏನ್ ಲೋಕು ಬಾತ್ ತೆಂಜು ಏನ್ ಬೆಸ್ತ ತೆಂಜು ಜಾ ಮೂಲ್ಕ ಮೂಲ್ಗಾನ ಆನ್ ಬೆಸ್ತೆ ಆ ಎ। ହଁ। ಆನ್ ಮೂಲ್ಕ ಮೂಲ್ಬನ್ ಮೂಸಾ ಮಾ ಎ ಒಟ್ಟೆ ಬೆಸ್ತ ತೆಂಜು ಇನ್ನು ಫಸ್ಟ್ ನೆ ಮೂಲ್ ಜಸ ಕಿಸಿಂಗಾನೆ ಜಾ ಜಾಡ ಖಿಕ್ಕಾನ। ତ ಇಂತ ಬೆಸ್ತಿ ಇನು। ए बिसोड़े तो नांगिन बेसाइड रे आता गया तो इनु।